ଗୁରୁସରନ୍ ଏଜ୍ ଜେସିବିର କାଁ ପ୍ରୋବ୍ଲେମ୍‌ରେ ବାହାରି ଯାଇଛେ, ଷ୍ଟାର୍ଟ ନାଇଁ ହେବାର୍। ତ ଏଛିନି ଯିବାରେ ଗାଡ଼ି ନିକେ, ତ ଗାଧି ଗୁଧା କରି ରେଡ଼ି ହେମି ଏଛିନି, ଆଉ ବାହାରମି। ତ ଗାଇସ୍, ଗାଧି ଗୁଧା କରି ଖାଇ ଖୁଆ କରି ରେଡ଼ି ହେଇଗଲୁନ, ଏଛିନି ବାହାରମୁ। ଆଉ ଇନ ମା, ବାପା, ବହୁ, ବଡ଼ ମା ବାରସ୍ପଣ୍ଡ ଲାଗି ତୁନ୍ ଶାଗ୍ କାଟୁଛନ୍। ତ ଗାଇସ୍, ଏଛିନି ଇନ ରନ୍ଧା ବଢ଼ା ହେଇଯାଉଛେ। ଆଉ ଇ ସବୁଦିନ ରାନ୍ଧୁଛେ, 2-4 ଦିନ ହେଲା ନା ଦୀର୍ଘ। ତ ଗାଇସ୍, ଏଛିନି ଇଞ୍ଜିନିୟର ପଲେଇ ବେଲେ ହେନକେ ଜିମି, ଏଛିନି ଯାଉଛେ। ତ ଗାଇସ୍, କାମ କୁମା ସରଲା। ଆଉ ତୁନୁ କେତେ ବତରା ଝୁମରା ଲାଗଲା ଯେ ହେତ୍କି ବେଲୁ ଶୁଇଥିଲେ, ଏଛିନି ଉଠିଛେଁ 8 ବଜେ ରାତିର୍। କେତେବେଲେ ଫେର୍ ଶୁଇମି ଯେ କିଏ ଜାନିଛେ।